ເນາະຈ້າ. ກໍບໍ່ຢາກອອກຄວາມຄິດເຫັນຫຼາຍເນາະ ເພາະວ່າເຮົາກໍບໍ່ຮູ້ວ່າເພິ່ນແຈກ ເພິ່ນມາແຈກມາປ່ວຍເງິນແບບໃດຫັ້ນນະ. ແຕ່ຖານະຂ້ອຍຄືແບບວ່າ ຖ້າວ່າຊິແຈກໃຫ້ອັນປະຊາຊົນ ຫຼືວ່າຢາກຊ່ອຍເຫຼືອ ແລ້ວເປັນຫຍັງຄືບໍ່ໃຫ້ເພິ່ນແຈກດີໆບໍ່ ຫຼືວ່າລົງຕາມບ້ານ ຫຼືວ່າຕາມຄອບຄົວອັນຜູ້. ສາວຄູລິງ ມື້ນີ້ຂ້ອຍມີຄລິບມາໃຫ້ເຈົ້າເບິ່ງ ຢາກເບິ່ງບໍ່? ຢາກເບິ່ງ. ຢາກເບິ່ງ. ເປັນລູກຂອງຮຸນເຊນ ຮູ້ຈັກຮຸນເຊນຢູ່ບໍ່? ເປັນຄົນຢູ່ໃດ? ຮຸນເຊນກໍຄືເປັນເຈົ້າຂອງ ແມ່ນຢູ່ບໍ່ພີ່ນ້ອງ? ສາວນ້ຳນະບໍ່ແນ່ໃຈວ່າແມ່ນເຈົ້າຂອງປະເທດຂະເໝນຢູ່ບໍ່? ເປັນລູກຂອງເພິ່ນເນາະ ທີ່ວ່າສາວນ້ຳນະເຫັນຄລິບນີ້ແບບໃນຕິກຕັອກທຸກຄົນ ແບບເປັນລູກຂອງຮຸນເຊນ ລູກແທ້ໆບໍ່ ຫຼືວ່າລູກຫຼານນີ້ແຫຼະເນາະ ເພິ່ນແບບແຈກເງິນ ຫຼືວ່າຢາຍເງິນເນາະ ໃຫ້ແບບຄົນຂະເໝນຫັ້ນນະ. ເຫັນແລ້ວກໍຮູ້ສຶກວ່າ ເອົ້າ ແຈກເງິນ ຫຼືວ່າຢາຍເງິນນີ້ຄືໃຫ້ຈັ່ງຊີ້ເນາະ. ດຽວສາວນ້ຳມີຄລິບມາໃຫ້ທຸກຄົນເບິ່ງເນາະ ແລ້ວກໍມາໃຫ້ສາວຄູລິງເບິ່ງນຳ. ດຽວສາວນ້ຳຊິຂຶ້ນໄວ້ຢູ່ໜ້າຈໍໃຫ້ທຸກຄົນໄດ້ເບິ່ງເດີ. ໄປເບິ່ງໄປຊົມກັນເລີຍເນາະທຸກຄົນເນາະ ວ່າຊິເປັນຈັ່ງໃດເນາະ ວິທີແຈກເງິນຂອງລູກຮຸນເຊນ ເຈົ້າຂອງປະເທດຂະເໝນເນາະພີ່ນ້ອງ. ເບິ່ງກັນເລີຍທຸກຄົນ ໄປ. ແລ່ນນຳນະ ແລ່ນນຳຈົນວ່າລົດຊິຢຽບຫົວເນາະ. ເປັນແນວໃດຄູລິງ ຄືມາຄາມາຄາ ເບິ່ງຄັກແທ້ ເປັນຈັ່ງໃດ? ເຫັນຄລິບແລ້ວຮູ້ສຶກຈັ່ງໃດ? ຢາກຮູ້ວ່າ ຄຳວ່າແຈກເງິນລະຄືແຈກແບບນີ້ຫັ້ນນະ ຫຼືວ່າປະເທດເຂົາເຈົ້າແບບນີ້ບໍ່ ວິທີແຈກເງິນນະ ເຮົາກໍບໍ່ຮູ້ໂຕນີ້ເນາະ. ບໍ່ຢ້ານແບບປະຊາຊົນຖືກລົດຕຳບໍ່ ຕາມຖະໜົນຫົນທາງຫັ້ນນະ ເຂົາແລ່ນນຳເງິນນະ. ແມ່ນ ເລື່ອງເງິນໃຜກໍຢາກໄດ້ ແຕ່ວ່າຖ້າວ່າແຈກແບບນີ້ບໍ່ ກໍແບບ ມັນກໍບໍ່ຄັກນະພີ່ນ້ອງ. ບໍ່ແບບ ບໍ່ຄືເນາະ ບໍ່ຄືແບບ ຫຼືວ່າໄມ່ຄ່ອຍດີ. ແມ່ນ. ຫຼືວ່າແບບໄມ່ຄ່ອຍສວຍນະທຸກຄົນ. ແມ່ນ. ແຈກກໍຄືໜ້າຈະແບບ ແມ່ນ ຢືນ ແມ່ນ ຢືນແຈກ ຢືນລຽງແຖວ ຫຼືວ່າ ອ່ະ ນີ້ ฉัນຈະແຈກເງິນນະ ໃຊ່ໄໝ ຕໍ່ແຖວມີກີ່ຄົນ ກີ່ຄົນ ແມ່ນບໍ່? ແມ່ນ. ແຕ່ວ່າເຫັນຄລິບນີ້ແລ້ວກໍຮູ້ສຶກວ່າ ເອົ້າ ຄົນລວຍ ຄົນມີເງິນ ເຂົາເຈົ້າເຮັດກັນຈັ່ງຊີ້ ຄືແບບບໍ່ ແບບວ່າໃຫ້ຕໍ່ແຖວກັນ ເຂົ້າແຖວ ແຈກທີລະຄົນ ທີລະຄົນເນາະ ພີ່ນ້ອງເນາະ. ແບບເຫັນແລ້ວກໍຮູ້ສຶກວ່າສົງສານປະຊາຊົນຂະເໝນເນາະ ທີ່ວ່າວິ່ງຕາມລົດ ຕາມເງິນເວີຍ. ແມ່ນ ວິ່ງຕາມລົດທີ່ວ່າອັນເພິ່ນແຈກເງິນນະ ພີ່ນ້ອງເນາະ. ຮູ້ສຶກວ່າສົງສານເຂົາເຈົ້າເນາະ ແບບວ່າ ຕ້ອງຂະໜາດນີ້ເລີຍເຫລອ ອະໄລແບບເນີ້ຍນະຄະທຸກຄົນເນາະ ລິງເນາະ. ເຫັນແລ້ວແບບມັນຮູ້ສຶກວ່າ ໂອ້ຍ ຖ້າເປັນເຮົາແບບເນີ້ຍ ເຮົາກໍຈະໄມ່ວິ່ງຕາມຄ່ະທຸກຄົນ. ກໍໄມ່ຮູ້ວ່າເຂົາແຈກອະ ມັນເຍີະໄໝນະຄະທຸກຄົນ ມັນເປັນແບັງແບບເຍີະໄໝນະຄະ. ແຕ່ຖ້າເປັນນ້ອງນ້ຳນະຄະ ກໍຈະໄມ່ວິ່ງຕາມຄ່ະ ເພາະວ່າກົວ ແມ່ນ ກົວລົ້ມ ແລ້ວກໍກົວລົດເຂົາຈະຢຽບຫົວເອົາຄ່ະທຸກຄົນນະຄະ. ກໍໄມ່ເຄີຍເຫັນວິທີນະ ແຈກເງິນຈາກປະເທດໄຫນນະຄະ ນອກຈາກນີ້ແຫຼະ ເຫັນແບບນີ້ທີ່ປະເທດຂະເໝນ ກໍຮູ້ສຶກວ່າປະຊາຊົນບ້ານເຂົາກໍຄົງຈະເດືອດຮ້ອນມາກເລີຍນະ ເຖິງຈະແບບ ເຖິງຕ້ອງແບບວິ່ງອະເນາະ ວິ່ງແບບຕາມເງິນ ແລ້ວກໍ ແລ້ວກໍຄົນທີ່ແຈກເງິນກໍຮູ້ສຶກວ່າຂັບລົດເລັວໆ ສະລິງວ່າບໍ່? ແມ່ນ ເລັວ. ເຈົ້າຢ້ານຢູ່ບໍ່ ເພິ່ນແຈກເງິນຈັ່ງຊີ້ນະ ຄູລິງ? ເຈົ້າ ຂ້ອຍແລ່ນນຳເງິນ ຖ້າລົດຕາມໄປທາງໜ້ານະ ມັນຄຸ້ມຄ່າບໍ່ນະແບບນີ້? ເຫັນແລ້ວ ເງິນທີ່ເຮົາແລ່ນຕາມນະ. ເຫັນແລ້ວສົງສານບໍ່? ສົງສານແບບຄົນຂະເໝນບໍ່? ສົງສານແບບ ເປັນຕາອີ່ຕົນຢູ່ບໍ່? ຕາອີ່ຕົນນະ ແບບເພິ່ນໜ້າຊິແຈກແບບລຽນແຖວບໍ່ ແບບຄືບ້ານເຮົານະ ແບບເນີ້ຍ. ແມ່ນ ເຂົ້າແຖວ ຫຼືວ່າເຂົ້າຄິວເນາະ ແຈກທີລະຄົນ ຢືນແຈກຈັກເທື່ອແມ່ນບໍ່? ແມ່ນ. ແຕ່ອັນນີ້ຍັງເຂົ້າລົດປາດ ໂອ້ຍ ເງິນສ່ຳວ່າ ເຂົາເຈົ້າເອີ້ນແບບໃດວ່າ ແບບບໍ່ແມ່ນແຈກອະນະ ແບບຄ້າຍໆວ່າບານເງິນບໍ ຫຼືວ່າແບບໃຫ້ແບບວ່າບໍ່ເຕັມໃຈ ບໍ່ຈ່າຍອີ່ຫຍັງຊີ້ນະພີ່ນ້ອງເນາະ. ເພາະວ່າການໃຫ້ຂອງເພິ່ນ ເບິ່ງໃນຄລິບແລ້ວກໍຮູ້ສຶກວ່າມັນບໍ່ເຄີຍເຫັນຢູ່ໃສມາກ່ອນຫັ້ນນະ. ແມ່ນ ແຕ່ຖ້າຢູ່ປະເທດໄທ ເວລາທີ່ວ່າຄົນລວຍເຂົາເຈົ້າໄປເຮັດບຸນອີ່ຫຍັງຊີ້ເນາະ ເຂົາເຈົ້າກໍຈະແບບ ຢືນໂປຍແບບ ແມ່ນ ບໍ່ໄດ້ແບບວ່າຊິແບບຂັບລົດໂປຍຈັ່ງຊີ້ນະ ພີ່ນ້ອງ. ແບບທຳບຸນຫຍັງ ເຂົາເຈົ້າໂປຍເປັນ ແມ່ນ ເປັນເງິນອີ່ຫຍັງກໍທີ່ເຂົາເຈົ້າຮ້ອງເຮົາໂປຍ ເວລາເຮົາໄປທຳບຸນນະ ແບບ ຈັກເງິນຫຍັງເນາະເຂົາເຈົ້າຮ້ອງ. ແຕ່ວ່າ ແຕ່ວ່າຢູ່ປະເທດໄທຫັ້ນ ເຈົ້ານ້ຳກໍເຄີຍໄດ້ເຫັນຂ່າວຢູ່ເນາະ ບາງທີແບບວ່າ ຍາມປີໃໝ່ບໍ ຫຼືວ່າຍາມຕຸດຈີນເນາະ ເຂົາເຈົ້າ ຫຼືວ່າຄ້າຍໆວ່າມະຫາເສດຖີເນາະ ຄົນມີເງິນຫັ້ນນະພີ່ນ້ອງ ເຂົາເຈົ້າກະ ຖ້າແບບວ່າເຂົາເຈົ້າລວຍອີ່ຫຼີນະ ແລ້ວເຂົາເຈົ້າຢາກເຮັດບຸນ ກໍຄືເຂົາເຈົ້າກະຈະນັ່ງເນາະທຸກຄົນເນາະ ນັ່ງແລ້ວກະແຈກແບບທີລະຄົນ ໃຫ້ຕໍ່ແຖວເຂົ້າມາເອົາອີ່ຫຍັງຊີ້ເນາະ ໃຫ້ເຫັນແບັງວ່າເປັນແບັງຮ້ອຍ ຫຼືວ່າແບັງ 500 ຫຼືວ່າແບັງພັນເນາະ ແລ້ວກະ ອັນນີ້ກໍຄືສິ່ງທີ່ເຈົ້ານ້ຳເຄີຍເຫັນຢູ່ປະເທດໄທເນາະ ແລ້ວກໍຕໍ່ມາກໍຕາມວັດເນາະພີ່ນ້ອງເນາະ ມະຫາເສດຖີທີ່ວ່າລວຍເນາະທຸກຄົນເນາະ ທີ່ເຂົາເຈົ້າແບບວ່າເຮັດບຸນທຸກຄົນເນາະ ຢາກແບບວ່າທຳບຸນຫັ້ນນະ ຢາກແຈກເງິນ ກໍຄືເຂົາເຈົ້າກໍຈະແບບວ່າຢືນແບບ ແລ້ວກໍເອີ້ນຄົນມາແມ່ນບໍ່? ແມ່ນ. ຢືນແບບຫຼາຍໆ ແລ້ວກໍແຈກ ກໍຄືໂປຍຂຶ້ນແບບນີ້ ກໍຍັງວ່າໂອເຄກວ່ານະ. ແມ່ນ ແບບໂອເຄ ແບບນີ້ກໍຄືວ່າຍັງວ່າດູດີນະພີ່ນ້ອງເນາະ ແຕ່ວ່າອັນນີ້ນະ ກໍຮູ້ສຶກວ່າເຫັນແລ້ວກໍແບບ ເວົ້າງ່າຍໆກໍຄືແບບວ່າ ແບບອີ່ຕົນຜູ້ແລ່ນນຳເງິນ ແບບສົງສານຜູ້ແລ່ນນຳເງິນ. ແມ່ນ ແລ້ວກໍຄົນທີ່ໃຫ້ກໍຄືຊິແບບວ່າ ຊິວ່າໄດ້ວະ ໃຫ້ແບບເຕັມໃຈບໍ່ຫັ້ນນະເນາະທຸກຄົນເນາະ. ສາວນ້ຳກໍຢາກຮູ້ຄືກັນວ່າເພິ່ນໃຫ້ ຖ້າວ່າໂປຍແບບນີ້ ຫຼືວ່າໃຜຢາກໄດ້ກໍນຳເອົາເອງ. ແບບຄ້າຍໆວ່າໃຫ້ແບບບໍ່ເຕັມໃຈ ບໍ່ ໃດກໍໃຜຢາກຫຼາຍສ່ຳໃດໃຫ້ແລ່ນນຳເງິນແບບນີ້ຫັ້ນນະ. ແບບໃຫ້ແບບບໍ່ ໃຫ້ແບບບໍ່ໃຫ້ກຽດຄົນທີ່ວ່າໄດ້ຮັບບໍ່ຈັກເນາະພີ່ນ້ອງເນາະ. ເບິ່ງແລ້ວກໍຮູ້ສຶກວ່າ ບໍ່ເຄີຍເຫັນຢູ່ໃສມາກ່ອນເນາະ. ຄືເຮົາບໍ່ມີ ເຮົາບໍ່ມີທາງເລືອກເດ້ ເຮົາກໍຈຳເປັນຕ້ອງແລ່ນນຳເງິນ ບໍ່ຫ່ວງຊີວິດໂຕເອງເລີຍນະພີ່ນ້ອງ. ເຫັນຄົນແລ່ນນຳເງິນແລ້ວນຳລົດຫັ້ນນະ ເປັນຕາສົງສານເນາະພີ່ນ້ອງເນາະ. ກໍຮູ້ສຶກວ່າບໍ່ເຄີຍເຫັນຢູ່ໃສມາກ່ອນເນາະທຸກຄົນເນາະ. ຢູ່ປະເທດລາວກໍເຄີຍເຫັນຢູ່ບໍ່ຂ່າວແບບນີ້? ບໍ່ມີ. ແລ້ວສາວລິງເຊື່ອຢູ່ບໍ່ວ່າ ແລ້ວສາວຄູລິງເຊື່ອຢູ່ບໍ່ວ່າ ໃນຄລິບທີ່ເມື່ອກີ້ນີ້ເຮົາເບິ່ງເປັນປະເທດຂະເໝນ? ເຊື່ອ. ເພາະວ່າມີປ້າຍເນາະ ແມ່ນ ມີປ້າຍພາສາຂະເໝນເດ້ທຸກຄົນ. ເຫັນແລ້ວກໍຮູ້ສຶກວ່າແບບລວຍຫັ້ນນະ ລວຍ ຖ້າຊິແຈກກໍຄືໜ້າບໍ່ ຄ້າຍໆວ່າ ລວຍກໍຈິງ ແຕ່ຖ້າຈະແຈກໃຫ້ຄົນເຂົາແບບຄົນຈົນ ຫຼືວ່າລົງແຕ່ລະບ້ານເນາະ. ແມ່ນ ໃຊ່ ຖ້າຈະໃຫ້ຈິງ ຄ່ະ ຖ້າຈະແຈກຈິງໆ ທຳໄມແບບວ່າໄມ່ຢືນແຈກດີໆ ອະໄລເນີ້ຍ ໂປຍແບບເນີ້ຍ ເຮົາແບບວ່າຮູ້ສຶກວ່າສົງສານຄົນທີ່ວິ່ງຕາມເງິນນະຄະທຸກຄົນ. ຄລິບນີ້ແລ້ວຮູ້ສຶກຈັ່ງໃດກໍຢາກຝາກໃຫ້ແບບເວົ້າ ຫຼືວ່າອອກຄວາມຄິດເຫັນແດ່ເນາະ ຈັກໜ້ອຍໜຶ່ງເນາະຈ້ະ. ກໍບໍ່ຢາກອອກຄວາມຄິດເຫັນຫຼາຍເນາະ ເພາະວ່າເຮົາກໍບໍ່ຮູ້ວ່າເພິ່ນແຈກ ເພິ່ນມາແຈກມາໂປຍເງິນແບບໃດຫັ້ນນະ. ແຕ່ຖານະຂ້ອຍຄືແບບວ່າ ຖ້າວ່າຊິແຈກໃຫ້ອັນປະຊາຊົນ ຫຼືວ່າຢາກຊ່ອຍເຫຼືອ ແລ້ວເປັນຫຍັງຄືບໍ່ໃຫ້ເພິ່ນແຈກດີໆບໍ່ ຫຼືວ່າລົງຕາມບ້ານ ຫຼືວ່າຕາມຄອບຄົວຜູ້ທີ່ເພິ່ນທຸກຍາກ ຫຼືວ່າຜູ້ທີ່ບໍ່ມີຫັ້ນນະ. ແບບນີ້ຄືບໍ່ລົງແບບນີ້ເອົາ ຫຼືວ່າຖ້າຢາກແຈກຄືບໍ່ໃຫ້ຕໍ່ຄິວ ຫຼືວ່າລຽນແຖວ ລຽນແຖວ ຫຼືວ່າລຽນແຖວ ລຽນແຖວເນາະ ແລ້ວກໍແຈກດີໆ ແມ່ນ ແຈກດີໆ ແລ້ວບໍ່ໃຫ້ແບບ ເປັນຫຍັງຕ້ອງໂປຍເງິນແບບນີ້ນະ ແລ້ວກໍຂັບລົດໄວໆ ແມ່ນ ຂັບລົດໄວໆ ແບບປະຊາຊົນກໍແລ່ນຕາມໂດຍທີ່ບໍ່ຫ່ວງຊີວິດໂຕເອງເລີຍນະ ວ່າຊິເຊື່ອແລ່ນອອກໄປ ໄປເຈີລົດຊົນລົດຫຍັງຫັ້ນນະ. ມັນກໍບໍ່ຄຸ້ມເນາະ ແມ່ນ ມັນບໍ່ຄຸ້ມຄ່າກັບເງິນທີ່ເຮົາໄປເກັບເອົາແບບນີ້ຫັ້ນນະ. ແບບນີ້ມັນຄ້າຍໆວ່າ ແບບນີ້ນີ້ແມ່ນຮັກປະຊາຊົນ ຄົນປະເທດເຈົ້າຂອງຢູ່ບໍ່ ໃຫ້ແບບນີ້ຫັ້ນນະ? ຫຼືວ່າຢາກແຈກເງິນເລ່ນໆຊື່ໆບໍ່ ແບບນີ້ບໍ່ ແບບເງິນຫຼາຍແລ້ວກໍຢາກແຈກຫຼິ້ນແບບນີ້ບໍ່? ຢາກແບບຄ້າຍໆວ່າໃຫ້ແບບເຕັມໃຈຢູ່ບໍ່ເນາະ ຫຼືວ່າຄ້າຍໆແບບວ່າບານເງິນຖິ້ມຈັ່ງຊີ້ບໍ່? ແມ່ນ ໃຜຢາກໄດ້ເກັບເອົາຈັ່ງຊີ້ບໍ່ຈັກ. ແມ່ນ ໃຊ່ແບບນີ້ ຫຼືວ່າບໍ່ໄດ້ເຕັມໃຈທີ່ຈະໃຫ້ປະຊາຊົນປະເທດເຈົ້າຂອງບໍ່ຫັ້ນນະເນາະທຸກຄົນເນາະ. ກະປະມານນີ້ເນາະທຸກຄົນເນາະ ຄລິບນີ້ກະຜູ້ໃດມີຄວາມຄິດເຫັນຈັ່ງໃດກະສາມາດຄອມເມັນມາທີ່ໃຕ້ຄລິບວິດີໂອນີ້ໄດ້ເນາະ. ຄືສ່ວນຕົວສາວນ້ຳກັບສາວຄູລິງນີ້ກະເວົ້າໄປແລ້ວເນາະພີ່ນ້ອງເນາະ ວ່າເຫັນແລ້ວກະຮູ້ສຶກວ່າມັນແບບບໍ່ຄ່ອຍເໝາະສົມເນາະ ມັນບໍ່ຄ່ອຍສົມຄວນ ເພາະວ່າເປັນເຖິງລູກຄຸນເຊັນເນາະ ຫຼືວ່າເປັນເຖິງລູກເຈົ້າຂອງປະເທດ ລູກເຖິງຫຼານເພິ່ນ ແມ່ນ ເປັນເຖິງລູກເຖິງຫຼານຜູ້ໃຫຍ່ຜູ້ເຕ ແທນທີ່ເຮົາຕ້ອງເຮັດແບບວ່າໃຫ້ຄົນເບິ່ງແລ້ວຊື່ນຊົມເນາະ ບໍ່ແມ່ນຊິວ່າເບິ່ງແລ້ວລະຊິແບບ ມັນບໍ່ເໝາະຫັ້ນນະ ມັນບໍ່ງາມເນາະທຸກຄົນເນາະ. ຫັ້ນແຫຼະ ກະຊິມີປະມານນີ້ເນາະພີ່ນ້ອງເນາະ. ສຸດທ້າຍນີ້ກະຂອບຄຸນທຸກຄົນທີ່ເຂົ້າມາຮັບຊົມເບິ່ງຄລິບເນາະພີ່ນ້ອງເນາະ. ຜູ້ໃດມີຄວາມຄິດເຫັນຈັ່ງໃດກະສາມາດຄອມເມັນມາທີ່ໃຕ້ຄລິບວິດີໂອນີ້ໄດ້ນະຄະ. ສ່ວນຕົວພວກເຮົາກໍຄືຢາກຈະບອກວ່າເຫັນແລ້ວກໍໄມ່ເໝາະສົມນະຄະທຸກຄົນ. ມັນໄມ່ເໝາະສົມເລີຍ ໄມ່ກົວແບບວ່າ ຄົນໃນປະເທດຕົວເອງ ຫຼືວ່າປະຊາຊົນຂອງຕົວເອງເດືອດຮ້ອນຫຼືໄງນະຄະ ໃຫ້ກໍຢາກໃຫ້ດີໆເນາະ ໄມ່ໃຊ່ວ່າໂປຍໃຫ້ເໝືອນໂປຍຖິ້ງໃຫ້ແບບ ພູດພາສານີ້ໄດ້ໄໝ ໃຫ້ງົວ ໃຫ້ຄວາຍ ໃຫ້ໝູ ໃຫ້ໝາ ອະໄລເນີ້ຍຄ່ະທຸກຄົນ. ໃຊ່ຄ່ະ ຄືເຮົາມອງແລ້ວມັນກໍໄມ່ດີນະຄະທຸກຄົນນະຄະ. ໂອເຄຄ່ະ ຄລິບນີ້ກໍມີປະມານນີ້ນະຄະ ສະຫວັດດີຄ່ະ ໄປແລ້ວຄ່ະທຸກຄົນ ບາຍບາຍ.